ເຈົ້າຮູ້ຈັກບໍ່? ລາວນີ້ຊົມອາເມລິກາເຊົ້າເຢັນ ປ້ອງກັນເມກາທຸກທ່າ ເມກາມັນຄິດອະໄລເນາະ? ເຂົາກຳລັງຄິດຈະຊ່ວຍຢູ່ນັ້ນແຫຼະ ເຂົາກຳລັງຈະຊ່ວຍ ເຂົາມີວິທີຂອງເຂົາ ເພາະວ່າເຂົາບໍ່ມັກລັດຖະບານຜະເດັດການ ເຂົາກຳລັງຈະປ່ຽນພູມິພາກນີ້ໃຫ້ເປັນປະຊາທິປະໄຕນັ້ນແຫຼະ. ເວົ້າກັນແປນໆເລີຍເນາະ ເວົ້າກັນແປນໆເລີຍນະ ເປະໆເລີຍນະນີ້ນະ ເຂົາກຳລັງຕຽມການນະ ລົມພາຍຸມັນກຳລັງຈະພັດມານະ ດຽວນີ້ມັນໄປເຖິງອີຣານແລ້ວ ຈາກເວເນຊູເອລາຕຳອີຣານ ຈາກອີຣານຕຳກິວບາ ຈາກກິວບາຕຳໂຄລົມເບຍ ໂຄລົມເບຍຍອມແລ້ວ ໂທມາ 2 ຊົ່ວໂມງລົມ ປະທານາທິບໍດີທຳເອີຍ ຂ້ອຍເວົ້າເຈົ້າຮຸນແຮງໄປ ເພາະວ່າຂ້ອຍກຳລັງຫຶນ ອຸດົມການຂ້ອຍມັນພາເປັນພາໄປ ສະພາບການພາເປັນພາໄປ ຂ້ອຍຫຶນ ຂ້ອຍດ່າເຈົ້າ. ດຽວນີ້ໂທມາບອກ ຂໍນັດພົບ ຂໍແກ້ໄຂ ຂໍຮ່ວມໄມ້ຮ່ວມມືທຸກແບບທຸກອາການ. ປະທານາທິບໍດີໂຄລົມເບຍນະ ໃກ້ຊິລົງແລ້ວ ລົງເລືອກຕັ້ງເທື່ອໜ້າບໍ່ໄດ້ແລ້ວ ແຕ່ກໍຍັງໂທມາເພື່ອວ່າຫາທາງລົງແບບງ່າຍໆ ບໍ່ເປັນສັດຕູແລ້ວ ບໍ່ເປັນປໍລະປັກກັບທ້າວທຳແລ້ວໃດ໋ບາດນີ້. ປະເທດອື່ນເຂົາເປັນແບບນັ້ນເບິດແລ້ວ. ປະເທດອາເມລິກາປ່ຽນແປງໃຫ້ເປັນປະຊາທິປະໄຕແລ້ວ ອາເມລິກາໄດ້ອະໄລຄັບ? ຮູ້ຈັກໄໝ? ເຂົາກໍໄດ້ເພື່ອນ ເຂົາກໍໄດ້ພັນທະມິດ ເຂົາກໍໄດ້ຄວາມຮ່ວມມື ໄດ້ການຄ້າຂາຍ ໄດ້ຄວາມສະຫງົບ ໄມ່ມີອົບພະຍົບໄປບ້ານເຂົາ. ຖ້າໂລກນີ້ມັນວຸ່ນວາຍ ອີຣານແຕກ ໃຜຈະຮັບຄົນ? ອາເມລິກາໄດ້ຮັບຄົນ. ອາເມລິກາເປັນບ່ອນຮັບຄົນ. ຢູເຄຣນແຕກກໍແຕກໄປອາເມລິກາ, ການາດາກໍຮັບນຳ. ໂລກນີ້ເຂົາຮັບແຕ່ອົບພະຍົບ ຄັນບ້ານແຕກຫັ້ນນະ. ຜະເດັດການຫຼາຍບ່ອນໃດ ຄົນແຕກໄປບ່ອນນັ້ນ. ກໍເໝືອນນຳປະເທດໄທ. ຖ້າລາວເປັນປະຊາທິປະໄຕ ໄທໄດ້ອະໄລວະ? ໃຊ່ໃນໂລກເສລີ. ປະຢູນກໍຕ້ອງຖາມວ່າ ຖ້າປະເທດລາວເປັນປະຊາທິປະໄຕ ໄທໄດ້ອະໄລວະ? ໄດ້ຄວາມສະຫງົບ ໄດ້ຄວາມຮ່ວມມື ໄດ້ຄວາມໝັ້ນຄົງ. ນັ້ນແຫຼະ ໄດ້ທຸກສິ່ງທຸກຢ່າງນັ້ນແຫຼະ ໄດ້ຄວາມຮ່ວມມື ໄດ້ຄວາມໝັ້ນຄົງ ໄດ້ຄວາມປອດໄພ ໄດ້ກຽດສັກສີ ໄດ້ເບິດ ຄັນລາວເປັນປະຊາທິປະໄຕ ໄດ້ທຸກຢ່າງເລີຍ. ມັນໄດ້ທຸກຢ່າງເລີຍນະ. ຄ້າຂາຍກໍສະດວກຖ້າເປັນປະຊາທິປະໄຕ. ຖ້າລາວເປັນໂຈນຢູ່ ລາວເປັນໂຈນ ລາວເປັນຜູ້ຮ້າຍ ລາວກໍນຳເອົາສິ່ງທີ່ມັນເປอะເປື້ອນມາໃນລາວ ແລ້ວກໍແຊກແຊງມາເຖິງປະເທດໄທປັບ. ໄມ່ຕ້ອງໄປພູດໄກ. ຖ້າບ້ານທາງຂ້າງບ້ານຂອງຄຸນນະ ໄຟມັນໄໝ້ຢູ່ນີ້ນະ ຖາມວ່າຄຸນຈະນອນຫຼັບໄໝ? ຄຸນຈະນອນຫຼັບໄໝ? ຢູ່ພະມ້າເກີດສົງຄາມ ໃນພາວະສົງຄາມນີ້ ປະເທດໄທຮັບເຄາະຢູ່ຕະຫຼອດເວລາ ໃຊ່ໄໝ? ປະເທດໄທຕ້ອງແບກຮັບພາລະອົບພະຍົບ ແບກຮັບພາລະຄົນໜີຕາຍ ແບກຮັບພາລະເດັກ ແບກພາລະຜູ້ໃຫຍ່ ຜູ້ເຖົ້າ ຜູ້ແກ່ ແຕກສົງຄາມ ໄດ້ຮັບການສົງເຄາະປິ່ນປົວ ຕ້ອງເປືອງງົບປະມານມະຫາສານ ໃຊ່ໄໝ? ຕ້ອງຕຽມທະຫານໄປຢ້ຽມປົກປ້ອງຊາຍແດນຢູ່ຕະຫຼອດເວລາ ຕຶງທະຫານໄວ້ຕະຫຼອດເວລາ ໄດ້ປະໂຫຍດກໍໄດ້ ເສຍກໍເສຍນະ. ຄວາມໝັ້ນຄົງກໍເກືອບໄມ່ມີ ຢາເສບຕິດກໍພຸ້ມພັງມາ ເຫັນບໍ່ລະ? ຖ້າປະເທດສະຫງົບ ດັ່ງອາເມລິກາກັບແຄນາດາເຂົາສະຫງົບ ປະເທດແຄນາດາເປັນປະຊາທິປະໄຕ ອາເມລິກາເປັນປະຊາທິປະໄຕ ແລ້ວແຕກຕ່າງກັນກັບເມັກຊິໂກຢ່າງໃດ? ເມັກຊິໂກນີ້ຕ້ອງຫຼັ່ງໄຫຼເຂົ້າມາຫາເລື່ອງ ມາເລ່ນຄວາມ ມາສ້າງຄວາມອຸປະໂລກຢູ່ໃນອາເມລິກາເຍອະ. ຖາມວ່າຄົນແຄນາດາໄປສ້າງເລື່ອງໃນອາເມລິກາໄໝ? ມີໄໝ? ຄວາມແຕກຕ່າງມັນຢູ່ຕົງນີ້ພີ່ນ້ອງ. ເບິ່ງສອງປະເທດນີ້ນະ ຜູ້ໜຶ່ງຢູ່ຂ້າງໃຕ້ ຜູ້ໜຶ່ງຢູ່ຂ້າງເໜືອ. ຄົນທີ່ຢູ່ຂ້າງເໜືອນີ້ເຂົາເປັນປະຊາທິປະໄຕ, ປະຊາກອນຂອງເຂົານີ້ເປັນປະຊາທິປະໄຕ, ເຂົາໄມ່ມີຄວາມຮຸນແຮງ, ເຂົາໄມ່ມີຄວາມໂຫດຫ້ຽມ, ຜົນກະທົບມີນ້ອຍ. ແຕ່ພວກທີ່ເປັນຜະເດັດການ ເຖິງຈະມີການເລືອກຕັ້ງ ແຕ່ມີໂຈນມີມານເຍອະໃນເມັກຊິໂກ, ມີການຄາດຕະກຳເຍອະ, ມີການຄ້າຢາເສບຕິດເຍອະ, ຜົນກະທົບຂ້າງໃນໜັກກວ່າກັນ. ໃນເມັກຊິໂກກັບອາເມລິກາຕ້ອງສ້າງກຳແພງກັນໄວ້, ສ່ວນທາງເໜືອນີ້ໄມ່ມີ, ມີແຕ່ປ່າລະເມາະ, ມີແຕ່ປ່າລະເມາະ, ມີແຕ່ປ່າຕົ້ນສົນ. ແລ້ວມັນເປືອງໄໝ? ໄມ່ເປືອງເລີຍ. ໂລກນີ້ມັນຕ້ອງມີສອງຝັ່ງທີ່ເປັນຄົນສົມດຸນຂອງໂລກ. ໃຊ່. ໃນໂລກນີ້ ພວກປົກຄອງແບບຜະເດັດການເຍອະກວ່າ, ເຍອະກວ່າຄັບ. ຄົນເລວເຍອະກວ່າຄົນດີນະ, ມັນເຍອະກວ່າ. ແຕ່ດຽວນີ້ມັນກໍຈ້ອນເຂົ້າມາແລ້ວແຫຼະ, ຈ້ອນແລ້ວແຫຼະ. ພວກທີ່ເປັນຜະເດັດການນັ້ນໃກ້ຈະລົ້ມສະຫຼາຍໄປໝົດແລ້ວ. ຖ້າຫົວໜ້າໃຫຍ່ມັນ ບັກຈີນ ບັກສີໄປ, ບັກສີໄປ ບັກປູຕິນໄປແລ້ວ ໂລກຂອງຜະເດັດການໃກ້ຈະດັບລົງແລ້ວ, ແສງໄຟມັນໃກ້ຈະດັບແລ້ວ, ເພາະສອງປະເທດນີ້ເປັນຄົນໄຟແນນສ໌ ເປັນຄົນໃຫ້ເງິນ ເປັນຄົນໜູນນະ. ຜົມຢາກຖາມວ່າ ຖ້າໄທ ບ້ານແຕກສະແຫຼກຂາດ ແລ້ວຄົນໄທຈະອົບພະຍົບໄປປະເທດໄຫນຄັບ? ຮອບບ້ານນີ້ກໍເປັນຄອມມິວນິດກັນໝົດ. ເຂົາກໍຊິໄປອາເມລິການັ້ນແຫຼະຄັບ. ເຂົາກໍຊິໄປໂລກເສລີນັ້ນແຫຼະ. ຂະໜາດວ່າປະເທດໄທໄມ່ໄດ້ແຕກ, ຄົນໄທຈະໄປຢູ່ອາເມລິກາເປັນແສນໆແລ້ວນະ. ຂະໜາດໄມ່ໄດ້ແຕກນະ, ແຄ່ມີການປະຕິວັດຊື່ໆ, ຄົນໄທຂໍໄປຢູ່ອາເມລິກາຕັ້ງເຍອະ. ເຂົາບອກວ່າເຂົາໄມ່ຢາກຢູ່ໃນເມືອງໄທ. ປັນຍາຊົນແຕກອອກຈາກປະເທດ, ຄົນໄຫຼອອກຈາກປະເທດ. ເຂົາຮ້ອງວ່າເລືອດໄຫຼອອກ, ສະໝອງໄຫຼອອກ. ແຕ່ລັດຖະບານໄທອາດຈະມາເຂົ້າໃຈກໍໄດ້. ແມ່ນບໍ່ຫຼືບໍ່ແມ່ນ? ມີເດັກລຸ້ນໃໝ່, ພວກຮຽນຈົບໃໝ່ນີ້ ພຸ້ນ ຢາກໄປຢູ່ອາເມລິກາພຸ້ນ. ໄປຢູ່ອາເມລິກາຕັ້ງເຍອະ, ໄປຂໍຢູ່ອາເມລິກາ, ໄປແລ້ວໄມ່ກັບ. ເຂົາກໍເຮັດຄຳຮ້ອງວ່າໄມ່ຢາກກັບປະເທດ, ໄມ່ຢາກກັບປະເທດ. ທຳໄມໄມ່ຢາກກັບປະເທດ? ໄມ່ຊອບ, ໄມ່ຊອບເລື່ອງການປະຕິວັດ, ໄມ່ຊອບເລື່ອງການປົກຄອງການທະຫານ. ເຂົາບອກຈັ່ງຊັ້ນເດ. ມັນກໍເປັນຈັ່ງຊີ້, ເລື່ອງຈິງ, ເລື່ອງຈິງ. ຫຼືວ່າຊິບໍ່ຮັບກໍໄດ້, ເຈົ້າຊິວ່າບໍ່ແມ່ນ ກໍບໍ່ແມ່ນ, ກໍບໍ່ແມ່ນ. ຂ້ອຍບໍ່ຖຽງເດ້, ຂ້ອຍບໍ່ຖຽງເຈົ້າເດ້. ເຈົ້າກໍຄິດເອົາ. ຄືຂ້ອຍເປັນປະຊາທິປະໄຕນີ້ນະ, ມັນຢູ່ສະບາຍເດ້ເຮີ້ຍ, ມັນໄດ້ຮັບຄວາມຍຸຕິທຳເດ້ເຮີ້ຍ. ກໍໄປຖາມແມ້ຄົນລາວທີ່ມາຢູ່ອາເມລິການະ, ໄລ່ເມືອເມືອງລາວນີ້ມັນຮ້ອງໄຫ້ເດ້. ອັນມັນເວົ້າວ່າ ໂອ້ຍ ດີເມືອງລາວ, ມັນເວົ້າເອົາຊື່ໆເດ້. ຕອນເມືອນີ້ນະ ພວກທີ່ຖືກໄລ່ເມືອເດີ, ຜົນປະໂຫຍດກໍບໍ່ໄດ້, ເງິນກໍບໍ່ໄດ້, ຖືກໄລ່ເມືອນະ. ຕອນເມືອນີ້ຍັງມີເງິນ 1000 2000 ໃນຖົງ, ນານໄປ ນານໄປ ເງິນກໍບໍ່ໄດ້, ການກໍບໍ່ມີ, ງານກໍບໍ່ມີ, ເຈົ້າຊິໄປຢູ່ນຳໃຜ? ເຈົ້າວ່າເຈົ້າມັກເມືອງລາວ, ເຈົ້າມັກຢູ່ອາກາດ, ເຈົ້າມັກຢູ່ພໍ່ແມ່ພີ່ນ້ອງເຈົ້າ, ເຈົ້າຊິໄປກິນນຳໃຜ? ຄັນຄືລຸງສຸນທະລານີ້ໄປຢູ່ເມືອງລາວນີ້ ໂຢ ເດືອນໜຶ່ງ 3000 ດອນນີ້ ສອງຜົວເມຍພໍກິນໄດ໋, ພໍກິນໄດ໋ພີ່ນ້ອງ, ແມ່ນບໍ່? ກິນຕະຫຼອດຕາຍເດ້. ເຫັນບໍ່? ແນ່ ພວກເຈົ້າວ່າແນວໃດລະ? ໃຫ້ຄິດເບິ່ງ, ອັນນີ້ຄວາມຈິງ, ເວົ້າຕາມຄວາມຈິງ, ບໍ່ມີຕື່ມ, ບໍ່ມີແຕ້ມ, ບໍ່ມີແປງອີ່ຫຍັງເບິດ, ຕາມຄວາມຈິງ. ໄປກຣີນແລນເລີຍລຸງ, ເຢັນດີ, ໄມ່ໄປມັນໜາວ. ປະເທດກຣີນແລນມັນມີແຕ່ 56,000 ຄົນໜຶ່ງ. ໜາວກໍໜາວ ລົບ 40 ລົບ 30. ອ້າວ ເດືອນໜຶ່ງ 90,000 ບາດ, ລຸງໄປຢູ່ເມືອງໄທຈ່າຍແຕ່ 60,000 ບາດ, ເບິດ 60,000 ບາດຈ່າຍເຕັມທີ່. ໄປທ່ຽວຂີ່ນ້ຳມັນລົດ 60,000 ບາດ, ສອງຜົວເມຍນີ້ສະບາຍ. ໄປຊື້ໄກ່, ໄປຊື້ໄກ່ຫຍັງຢູ່ຊຽງໃໝ່ນະ? ເຂົາວ່າໄກ່ເມືອງ, ໄກ່ເມືອງ, ໄກ່ລາດຫັ້ນນະ, ໂຕເຫຼືອງໆຫັ້ນນະ, ໄກ່ເມືອງນະ. ມາປີ້ງກິນສອງຜົວເມຍ, ຕົ້ມກິນ ແກງກິນ. ໄປຊື້ປາໂຕບັກໃຫຍ່ ສອງຜົວເມຍກິນແລ້ວຄຶດຮອດຄົນອື່ນ ເຮັດກິນແລ້ວກໍຢາກຮ້ອງໝູ່ມາກິນ ເພາະວ່າກິນຜູ້ດຽວບໍ່ໝົດ. ຮ້ອງຊາວບ້ານແຖວນັ້ນມາກິນນຳກັນ ມັນຈັ່ງແຊບ. ຄັນຮ້ອງຊາວບ້ານມາ ຄົນໝູ່ໃກ້ຊິດ ອ້າວ ພໍ່ລຸງ ມາ ເບຍສາມກວດສີ່ກວດມາຕັ້ງໄດ໋ ເບຍຊ້າງ ເບຍສິງ ເອົາເບຍສິງມາ ເອົາເບຍສິງມາສາມກວດສີ່ກວດ. ຄືນນັ້ນສາມສີ່ຄົນກໍສີ່ກວດ ຄົນລະກວດ. ເຢັນລົງໄປ ນ້ຳແຂງເຢັນລົງໄປ ຕົ້ມໄກ່ໄປນຳ ກ້ອຍປາໄປນຳ ກ້ອຍກຸ້ງໄປນຳກິນ ລວກຫອຍແຄງໄປນຳ. ຄ່ຳຄືນນັ້ນກໍມ່ວນໄປແຊບໄປ. ໝົດເທົ່າໃດ? ສຳລັບລຸງມັນບໍ່ໝົດເທົ່າໃດ ມັນບໍ່ເປືອງຂົນລຸງໄດ໋ ສ່ຳນັ້ນເດ້. ເບຍກໍເຮົາຈ່າຍ ຂອງກິນກໍເຮົາຈ່າຍ ແຕ່ເຮົາມີຄວາມສຸກໄດ໋ ພວກໝູ່ມາກິນນຳ. ໄປຢູ່ບ່ອນໃດກໍຜູ້ນັ້ນມີໄດ້ກິນນຳລຸງ ມັນກໍມີຄວາມສຸກ ລຸງກໍມີຄວາມສຸກ. ຢູ່ບ່ອນຫັ້ນເດ້. ນີ້ແຫຼະ ໃຫ້ຕ້ອງຄິດ ໃຫ້ຕ້ອງຄິດ ພີ່ນ້ອງ. ດັ່ງນັ້ນ ມັນຢູ່ໃນບ່ອນຄວາມຈະເລີນ ແລະ ພວກພີ່ນ້ອງບໍ່ຢາກໄດ້ຄວາມຈະເລີນຫວາ? ບໍ່ຢາກໄດ້ຫວາປະຊາທິປະໄຕນີ້ນະ? ໂລກເຂົາໃຝ່ຝັນຫາປະຊາທິປະໄຕ ໃຝ່ຝັນຫາເສລີພາບ ໃຝ່ຝັນຫາຄວາມສະຫງົບ ໃຝ່ຝັນຫາຄວາມປອດໄພ. ນີ້ ບໍ່ແມ່ນຫາເລື່ອງຫາລາວໃສ່ກັນເດ້. ຢູ່ບ້ານນີ້ເຂົາບໍ່ຫາເລື່ອງຫາລາວໃສ່ເດ້. ໃນການາດານີ້ບໍ່ ເຂົາບໍ່ຫາເລື່ອງຫາລາວໃສ່ເຈົ້າໃດ໋ ບໍ່ມີ. ຄັນວ່າເຈົ້າໄປຜິດໃຈເຂົາ ເຮົາເວົ້າຜິດໃຈເຂົານີ້ນະ ຍໍມືນົບຂຶ້ນ Sorry, excuse me ແມ່ນສຸດໂລດ. ອັນຢາປົວໃຈນີ້ແມ່ນວ່າ Sorry ກັບ Excuse me ນີ້ນະ ຂໍໂທດ ມັນສຸດແລ້ວ. ຄົນການາດາ ຖ້າເຈົ້າຂໍໂທດແລ້ວນີ້ ເຂົາບໍ່ໄດ້ມາຮ້າຍ ເຂົາບໍ່ໄດ້ມາຕີເຈົ້າຕໍ່ໃດ໋ ຄັນເຈົ້າໄປຜິດໃຈເຂົາ. ແຕ່ສ່ວນຫຼາຍນີ້ເຂົາບໍ່ເວົ້າຫຍັງໃດ໋. ເຂົາຈະມີຄວາມອົດທົນ ມີຄວາມອົດກັ້ນຫຼາຍກວ່າ. ເຂົາຈະມີຄວາມເປັນປະຊາທິປະໄຕ ເຂົາຈະມີສະປິຣິດທາງການເມືອງ ທາງການປົກຄອງດີທີ່ສຸດເດ້. ຄຳວ່າຂໍໂທດນີ້ ເພາະວ່າສຸດຍອດແລ້ວ. ທຸກສິ່ງທຸກຢ່າງ ເຮັດຫຍັງຕົກຕໍ່ໜ້າໝູ່ ເຮັດຫຍັງນັ້ນຕໍ່ໜ້າໝູ່ກໍ ໂອ້ sorry, pardon, excuse me ແມ່ນສຸດຍອດແລ້ວ. ຂໍໂທດຄັບ ພາສາໄທເຮົາກໍໄດ້ ຂໍໂທດເດີ ຂໍໂທດເດີ ນ້ອງເດີ ອ້າຍເດີ ຍໍມືນົບຂຶ້ນ ເປັນຄວາມສຸພາບລຽບຮ້ອຍ ເປັນການຢູ່ໃນສັງຄົມທີ່ມັນດີງາມນະ. ຜົມເຄີຍເຫັນ ຜົມເສຍດາຍມັນສະໝອງໄທທີ່ໄຫຼອອກຈາກໄທ ເພາະໄທໄມ່ມີເສລີພາບ. ກໍຊິແມ່ນ ແຕ່ວ່າລັດຖະບານເຂົາອາດຈະຮູ້ ບາງຄົນເຂົາກໍບອກໄປເລີຍ ບໍ່ສົນ ເຂົາກໍວ່າຈັ່ງຊັ້ນ. ຫັ້ນແຕ່ວ່າເຈົ້າຄິດເບິ່ງ ຄືລາວນີ້ ສະໝອງລາວໄຫຼອອກ ແຮງງານລາວໄຫຼໄປປະເທດໄທນີ້ນະ ລັດຖະບານບໍ່ສົນເດ້ ເພາະແຮງງານຕ່ຳໄຫຼໄປຫາເຂົາ ແຮງງານຂະເໝນ ແຮງງານພະມ້າ ແຮງງານລາວໄຫຼໄປຫາເຂົາ ເຂົາບໍ່ສົນແຫຼະ. ເອຟຶກຄິວມີ ວ່າຊັ້ນ ບໍ່ແມ່ນ excuse me pardon, excuse me ນະ ເບິ່ງ ບໍ່ແມ່ນເອຄິວມີໃດ໋. Excuse me, excusez-moi ນັ້ນແຫຼະ ເຫັນບໍ່ລະ? ເອົ້າ ພີ່ນ້ອງ ມີແນວໃດລົມຕື່ມ.